ܐܘܡܬܢ، ܫܠܡܐ ܠܘܟܘܢ. ܫܒܬܐ ܕܥܒܪ ܫܘܪܐ ܠܢ ܡܩܪܘܝܐ ܠܫܢܐ ܘܫܡܐ ܕܐܗܐ ܚܘܪܙܐ ܡܘܬܒ ܠܢ ܝܠܦܚ ܠܫܢܐ ܐܬܘܪܝܐ، ܘܗܫܒܬܐ ܓܗܐ ܕܬܪܝ ܝܠܗ ܡܢܕܪܫ ܫܪܘܝܐ ܝܘܚ ܐܗܐ ܚܘܪܙܐ. ܗܪ ܐܝܟ ܕܬܘܢܝܐ ܝܘܚ ܬܪܝ ܣܗܡ̈ܐ ܒܬ ܗܘܝ، ܣܗܡܐ ܩܕܡܝܐ ܝܠܗ ܩܐ ܝܠܘܦ̈ܐ ܚܕܬ̈ܐ، ܘܣܗܡܐ ܕܬܪܝ ܒܬ ܗܘܐ ܓܪܡܛܝܩܐ ܩܐ ܕܐܢܝ ܓܢܬ̈ܐ ܕܐܝܬ ܠܗܘܢ ܒܠܕܘܬܐ ܒܠܫܢܐ ܘܠܫܢܐ ܟܐ ܝܕܥܝ ܠܗ. ܒܬ ܐܙܠܚ ܚܬܢܝܬܐ ܒܬ ܥܒܕܚ ܥܠ ܣܗܡܐ ܩܕܡܝܐ. ܫܘܪܝܚ ܗܘܐ ܒܕܐܗܐ ܐܬܘܬܐ، ܫܡܗ ܠܐ ܝܘܚ ܗܘܐ ܬܘܢܝܐ، ܐܕܝܘܡ ܙܐ ܠܐ ܬܢܚ ܠܗ. ܒܬ ܐܙܠܚ ܥܠ ܩܠܗ. ܐܡܝܪܢ ܐܢܝ ܬܪܝ ܢܘܩܙ̈ܐ ܐܝܡܢ ܕܝܢܐ ܥܠܗ، ܐ، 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 ܐܘ، ܐܘ، ܐܝ. ܡܢܕܪܫ ܐܝܬܠܢ ܐ، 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 ܐܘ، ܐܘ، ܐܝ. ܐܢܐ ܛܘܒܢܐ ܝܘܢ ܡܢܕܪܫ ܐܣܟܘܠܝ̈ܐ ܠܐܟܐ ܝܢܐ، ܟܐ ܡܨܚ ܚܕ ܓܗܐ ܙܐ ܠܐ ܙܘܕܐ، ܡܘܝܕܠܐ ܪܬܡܚ ܠܗܘܢ ܐܢܝ ܩܠ̈ܐ. ܗܝܓܗ ܒܬ ܐܙܠܚ ܥܠ ܦܬܐ ܕܬܪܝ. ܐ، ܐ، ܐ. ܐ، ܐ، ܐ. ܐܘ، ܐܘ، ܐܝ. ܐܘ، ܐܘ، ܐܝ. ܐ، ܐ، ܐ. ܐ، ܐ، ܐ. ܐܘ، ܐܘ، ܐܝ. ܐܘ، ܐܘ، ܐܝ. ܗܡܘܢܐ ܝܘܢ ܓܘ ܒܝܬܐ ܙܐ ܐܗܐ ܫܘܠܐ ܥܒܕܘܬܘܢ ܡܢ ܡܘܝܕܠܐ. ܣܒܒ ܐܡܝܪܢ ܐܚܢܢ ܒܐܘܪܚܐ ܕܬܢܝܬܐ ܘܩܠ̈ܐ ܠܐܟܐ ܒܬ ܝܠܦܚ ܠܗܘܢ ܐܢܝ. ܐܢܐ ܕܡܓܕ ܒܚܕܝܐ ܝܘܢ ܟܠ ܦܪܨܘܦܐ ܕܥܠܘܕܪ ܒܬܦܩܐ ܝܠܗ ܒܝܝ، ܡܚܘܒܐ ܝܠܗ ܐܗܐ ܐܘܪܚܐ ܘܒܚܫܒܐ ܝܢܐ ܐܝ ܐܘܪܚܐ ܒܘܫ ܦܫܝܛܬܐ ܒܘܫ ܐܣܢܝ ܝܠܗ ܩܐ ܝܠܦܬܐ ܕܠܫܢܐ. ܗܠ ܕܗܝ ܕܘܟܐ ܓܘ ܣܢ ܗܘܙܐ ܙܐ ܐܝܬ ܗܘܐ ܚܕܟܡܐ ܦܪ̈ܨܘܦܐ ܗܪ ܐܗܐ ܡܢܕܝ ܬܢܘܝܐ ܝܗܘܐ. ܐܕܝܐ ܒܬ ܐܬܚ ܥܠ ܐܬܘܬܐ ܕܬܪܝ. ܗܠܒܬ ܐܬܘܬܐ ܩܕܡܝܬܐ ܐܡܝܪܢ ܫܡܗ ܝܠܗ ܐܠܦ، ܐܘܦ ܙܐ ܟܬܝܒܐ ܠܢ، ܟܬܝܒܬܗ ܝܗܘܐ ܒܕܐܬܐ ܚܕ ܙܥܘܪܬܐ ܐܝܬܠܢ ܡܢ ܝܡܝܢܐ ܒܐܬܝܐ ܝܠܗ ܠܣܡܠܐ، ܡܢ ܠܥܠ ܒܐܬܝܐ ܝܠܗ ܠܐܠܬܚ. ܐܗܐ ܫܡܗ ܝܗܘܐ ܐܠܦ. ܐܬܘܬܐ ܕܬܪܝ ܡܢܕܪܫ ܫܡܗ ܠܐ ܬܢܚ ܠܗ، ܐܝܢܐ ܩܠܗ ܝܢܐ ܒܐ، ܒܐ، ܒܐ. ܒܘ، ܒܘ، ܒܝ. ܒܐ، ܒܐ، ܒܐ. ܒܐ، ܒܐ، ܒܐ. ܒܘ، ܒܘ، ܒܝ. ܒܘ، ܒܘ، ܒܝ. ܒܐ، ܒܐ، ܒܐ. ܒܐ، ܒܐ، ܒܐ. ܒܘ، ܒܘ، ܒܝ. ܒܘ، ܒܘ، ܒܝ. ܒܘ، ܒܘ، ܒܝ. ܒܘ، ܒܘ، ܒܝ. ܪܒܐ ܨܦܝܝ. ܚܕ ܚܒܪܐ ܙܐ ܗܪ ܒܗܝ ܥܕܢܐ ܝܠܝܦܚ ܗܘܐ، ܣܒܒ ܐܗܐ ܐܬܘܬܐ ܒܬܪܝ ܢܘܩܙ̈ܐ ܥܠܘܝܐ ܝܠܗ، ܘܝܠܗ ܒܐ، ܐܬܘܬܐ ܕܬܪܝ ܙܐ ܗܪ ܐܝܢ ܝܠܗ، ܒܐ. ܚܪܬܐ ܐܗܐ ܒܬܪܗ ܝܠܗ ܟܕ ܝܠܗ ܐܠܦ، ܘܐܝ ܝܠܗ ܒܒܐ. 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 ܡܝܩܪܐ ܘܪܟܘ، ܠܐܟܐ ܫܒܬܐ ܕܥܒܪܐ ܪܒܐ ܚܕܝܐ ܝܗܘܐ، ܣܒܒ ܐܗܐ ܚܒܪܐ ܗܡ ܝܠܝܦܐ ܗܘܐ، ܗܡ ܟܬܝܒܐ ܗܘܐ. ܐܝܬܐ ܦܪܣܬ ܠܐ ܗܘܝ ܠܗ ܩܐ ܕܝܗ ܩܕ ܡܚܙܝܢ ܗܘܐ ܠܗ ܠܐܟܐ ܟܬܝܒܬܗ، ܐܝܢܐ ܕܡܓܕ ܪܒܐ ܫܦܝܪܬܐ ܟܬܝܒܐ ܗܘܐ. ܒܚܙܝܬܘܢ ܟܡܐ ܫܦܝܪܐ ܙܐ ܡܚܙܘܝܐ ܝܠܗ ܘܒܣܝܡܐ ܪܒܐ. ܪܒܐ ܨܦܝܝ. ܐܝ ܐܬܘܬܐ ܕܬܪܝ ܝܗܘܐ. ܐܕܝܘܡ ܒܬ ܐܙܠܚ ܥܠ ܐܬܘܬܐ ܕܬܠܬܐ، ܗܪ ܐܢ ܩܠܐ ܐܝܬܠܢ، ܚܕܟܡܐ ܫܘܚܠܦ̈ܐ ܒܬ ܗܘܝ ܠܢ، ܐܘܦ ܙܐ ܚܒܪ̈ܢܐ ܒܘܫ ܙܘܕܐ ܓܘ ܕܐܗܐ ܦܬܐ، ܓܘ ܕܪܣܐ ܕܬܠܬܐ ܒܬ ܝܠܦܚ. ܐܬܘܬܢ ܐܗܐ ܝܠܗ، ܐܝܢܐ ܫܡܗ ܠܐ ܬܢܚ ܠܗ ܩܐ ܕܝܘܟܘܢ. ܒܝܕܥܝܬܘܢ ܐܗܐ ܫܘܠܐ ܚܪܬܐ ܟܐ ܥܒܕܚ ܠܗ. ܐܗܐ ܐܬܘܬܢ ܝܠܗ، ܐܝܢܐ ܩܠܐ ܗܪ ܐܢ ܩܠܐ ܝܢܐ ܕܝܠܝܦܐ ܝܘܚ، ܐܕܝܐ ܬܢܝܬܐ ܒܬ ܥܒܕܚ ܠܗ. ܓܐ. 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 ܓܘ. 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 ܓܝ. ܓܝ. ܓܐ. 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 ܓܘ. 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 ܓܝ. ܓܝ. ܓܐ، ܓܐ، ܓܐ. ܓܐ، ܓܐ، ܓܐ. ܓܘ، ܓܘ، ܓܝ. ܓܘ، ܓܘ، ܓܝ. ܓܐ، ܓܐ، ܓܐ. ܓܐ، ܓܐ، ܓܐ. ܓܘ، ܓܘ، ܓܝ. ܓܘ، ܓܘ، ܓܝ. ܓܘ، ܓܘ، ܓܝ. ܓܘ، ܓܘ، ܓܝ. ܗܘܦ، ܐܢܝ ܩܠܐ ܝܢܐ، ܗܪ ܐܢܝ ܩܠܐ ܝܢܐ، ܗܝܟ ܦܘܪܫܘܢܝܐ ܠܝܬ ܠܗܘܢ. ܐܚܟܝ ܐܝܡܢ ܥܠ ܐܬܘܬܐ ܒܐܬܝܐ ܝܘܚ، ܩܠܐ ܚܕܟܐ ܫܚܠܘܦܐ ܝܠܗ. ܠܐܟܐ ܚܙܐ ܠܘܟܘܢ، ܐܗܐ ܐܡܝܪܢ ܐܠܦ ܝܠܗ. ܗܝܟ ܚܕ ܡܢ ܕܐܢܝ ܢܘܩܙ̈ܐ، ܐ، ܐܝ، ܐ، ܐܝܡܢ ܕܥܠܗ ܠܝܬ، ܐܗܐ ܟܐ ܬܢܚ ܠܗ ܫܠܝܬܐ. ܠܐܟܐ ܙܐ ܒܚܙܝܐ ܝܘܚ ܐܗܐ ܐܬܘܬܐ ܩܕ ܐܕܝܘܡ ܒܝܠܦܐ ܝܘܚ، ܗܝܟ ܚܕ ܢܘܩܙܐ ܠܝܬܢ ܥܠܗ، ܐܝܐ ܫܡܗ ܒܬ ܗܘܐ ܓܡܠ. ܡܢ ܕܐܝܐ ܐܚܟܝ ܠܝܬ ܗܘܐ ܠܢ ܫܘܠܐ. ܓܐ، ܓܐ، ܓܐ. ܓܘ، ܓܘ، ܓܝ. ܒܣ ܠܐܟܐ ܒܚܙܝܐ ܝܬܘܢ، ܗܪ ܐܝ ܐܬܘܬܐ ܫܠܝܬܐ ܝܠܗ، ܝܥܢܝ ܠܝܬܢ ܗܝܟ ܚܕ ܢܘܩܙܐ ܥܠܗ. ܐܬܘܬܐ ܕܬܪܝ ܒܝܕܥܝܐ ܝܘܚ ܒܝܬ ܝܠܗ، ܣܒܒ ܩܕܡ ܥܕܢܐ ܝܠܝܦܐ ܝܘܚ، ܐܝܐ ܚܙܝܐ ܝܘܚ. ܐܝܢܐ ܬܪܝ ܢܘܩܙ̈ܐ ܝܢܐ ܥܠܗ، ܬܪܝ ܢܘܩܙ̈ܐ ܐܝܡܢ ܕܥܠܗ ܝܗܘܐ، ܩܠܐ ܕܡܘ ܝܗܘܐ ܗܘܐ؟ ܩܠܐ ܕܒܐ. ܒܣ ܐܗܐ ܚܒܪܐ ܐܕܝܘܡ ܬܙܐ ܒܝܠܦܐ ܝܘܚ، ܕܗܘܐ ܓܒܐ. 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 ܪܒܐ ܨܦܝܝ. ܗܟܕܘ. ܦܩܕ. ܣܟܘܠܐ ܝܕܥܚ، ܗܘ ܓܠܕܐ ܕܪܣܘ ܝܠܦ ܠܐ ܒܛܚܠ ܒܫܬܐ، ܡܠܡܠ. ܗܐ؟ ܗܕܟܐ ܒܣܡܘܬܐ ܟܐ ܥܒܕ. ܒܚܫܒܬ ܐܢ ܬܝܒܢܐ ܒܝܬܐ ܡܘ ܥܒܕܢܐ. ܐܢܝ ܕܒܝܚܠܐ ܒܫܬܝܢܐ. ܐܢܝ ܕܒܝܚܠܐ ܒܫܬܝܢܐ. ܪܒܐ ܨܦܝܝ. ܒܣ ܐܗܐ ܚܒܪܐ ܗܘܐ ܠܗ ܓܒܐ. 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 ܐܢܐ ܒܚܫܒܢ ܐܗܐ ܡܥܢܐ ܒܚܙܝܐ ܝܬܘܢ ܠܐܟܐ. ܚܘܬܗ ܢܘܪܐ ܒܠܗܝܐ ܝܠܗ، ܘܐܢܝ ܡܝ̈ܐ ܕܓܘܗ ܕܘܢܐ ܒܪܕܚܐ ܒܬ ܦܚܢ ܠܒܕܪ. ܩܐ ܕܐܗܐ ܡܘ ܟܐ ܬܢܚ؟ ܓܒܐ. ܓܒܐ. ܚܕܟܐ ܐܙܚ ܩܕܡܝܐ ܬܢܚ ܡܘܕܝ؟ ܓܒܝܬܐ. ܓܒܝܬܐ. ܠܐ ܝܠܗ؟ ܓܒܐ. ܒܣ ܡܢ ܕܐܗܐ ܚܒܪܐ، ܚܒܪ̈ܢܐ ܐܚܪ̈ܢܐ ܒܬ ܐܬܝ ܠܬܘܪܨܐ، ܐܝܢܐ ܠܐܟܐ ܗܠܐ ܣܒܒ ܐܬܘܬܢ ܗܠܐ ܠܐ ܝܢܐ ܪܒܐ، ܬܢܚ ܓܒܐ. ܓܒܐ. ܠܐܟܐ ܒܚܙܝܐ ܝܘܚ ܡܢܕܪܫ، ܗܪ ܐܝܐ، ܗܪ ܐܘ ܚܒܪܐ، ܬܢܝܬܐ ܗܘܝܐ ܠܗ، ܗܘܝܐ ܠܗ ܓܒܐ. ܓܒܐ. ܗܐ، ܡܒܝܘܢܐ ܝܠܗ ܪܒܐ ܨܦܝܝ. ܠܐܟܐ ܡܘ ܐܝܬܠܢ؟ ܗܪ ܗܘ ܚܒܪܐ ܝܠܗ، ܐܝܢܐ ܥܠ ܕܐܗܐ ܐܬܘܬܐ ܐܝܬܠܢ ܩܠܐ ܕܐ، ܠܐ ܝܠܗ؟ ܩܠܐ ܕܐ ܐܝܬܠܢ، ܪܒܐ ܫܦܝܪܬܐ ܗܘܝܐ ܠܗ. ܚܙܝܡܘܢ، ܓܒܐ، ܐܝܢܐ ܠܐܟܐ ܐܝܬܢ ܬܪܝ ܢܘܩܙ̈ܐ ܬܡܐ. ܩܠܗ ܡܘ ܒܬ ܗܘܐ؟ ܒܬ ܗܘܐ ܓܐ. ܠܐ ܝܠܗ؟ ܩܠܗ ܒܬ ܗܘܐ ܓܐ. ܐܬܘܬܐ ܕܬܪܝ ܐܗܐ ܝܠܗ. ܒܝܬ ܠܐܟܐ ܩܡܬܐ ܩܪܝܐ ܝܘܚ، ܚܘܬܗ ܬܪܝ ܢܘܩܙ̈ܐ ܝܢܐ، ܒܬ ܗܘܐ ܓܐ ܒܝ. ܓܐ ܒܝ. ܓܐ ܒܝ. ܒܣ ܓܒܐ، ܓܐ ܒܝ. ܓܒܐ، ܓܐ ܒܝ. ܓܒܐ، ܓܐ ܒܝ. ܩܠܐ. ܓܐ، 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 ܓܐ. ܓܐ. ܓܘ، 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 ܓܝ. ܓܝ. ܓܒܐ، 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 ܓܐ ܒܝ. ܓܐ ܒܝ. ܓܒܐ، ܓܒܐ، ܓܐ ܒܝ. ܓܐ ܒܝ. ܪܒܐ ܨܦܝܝ. ܚܒܪܐ ܕܓܐ ܒܝ ܪܒܐ ܗܣܢܝ ܝܠܗ، ܪܒܐ ܦܫܝܛܐ، ܓܘ ܕܐܗܐ ܫܟܠܐ ܒܬ ܚܙܚ ܠܗ ܡܥܢܝܘܗ ܡܘܕܝ ܝܠܗ. ܠܐܟܐ ܐܝܬܠܢ ܚܕ ܐܝܠܢܐ ܕܚܒܘܫܐ، ܠܐܟܐ ܐܝܬܠܢ ܚܕܟܡܐ ܦܪ̈ܨܘܦܐ ܒܠܝܓܐ ܝܢܐ ܒܚܒܘܫܐ، ܡܘ ܥܒܕܐ ܝܢܐ؟ ܓܒܘܝܐ ܝܢܐ. ܐܝܢܐ ܗܠܐ ܠܐ ܡܨܚ ܚܒܪ̈ܢܐ ܙܘܕܐ ܡܙܝܕܚ ܠܗ، ܬܢܚ ܡܘܕܝ؟ ܒܒܐ ܓܒܝ. ܒܒܐ ܓܒܝ. ܚܒܪܐ ܕܓܒܝ، ܚܒܪܐ ܕܒܒܐ ܙܐ ܩܕܡ ܥܕܢܐ ܒܝܕܥܝܬܘܢ ܝܠܝܦܐ ܝܘܚ. ܕܗܘܐ ܡܘܕܝ؟ ܒܒܐ ܓܒܐ. ܒܒܐ ܓܒܐ ܚܒܘܫܐ. ܗܐ؟ ܒܒܐ ܓܒܐ ܚܒܘܫܐ. ܚܒܘܫܐ. ܪܒܐ ܨܦܝܝ. ܗܡܘܢܐ ܝܘܢ ܡܝܬ ܦܘܡܢ ܠܐ ܨܠܝ ܣܒܒ ܚܒܘܫܐ ܗܕܟܐ ܫܘܠܢܐ ܟܐ ܥܒܕ. ܦܪܝܫܐܝܬ ܐܢ ܗܘܐ ܚܡܘܨܐ. ܒܒܐ ܓܒܐ. ܒܒܐ ܓܒܐ. ܪܒܐ ܨܦܝܝ. ܚܙܝܡܘܢ ܟܡܐ ܚܒܪ̈ܐ ܠܐܟܐ ܝܠܝܦܐ ܝܘܚ. ܒܒܐ ܩܕܡܬܐ ܝܠܝܦܐ ܝܘܚ ܗܘܐ، ܠܐܟܐ ܒܒܐ ܓܒܐ ܒܝܠܦܐ ܝܘܚ. ܗܪ ܒܗܝ ܥܕܢܐ ܠܐܟܐ ܐܝܬܠܢ ܓܒܐ ܡܢ ܓܒܐ. ܓܒܐ، ܓܒܐ. ܐܕܝܐ ܬܚܡܢܘܢ ܐܢ ܚܕܐ ܐܬܘܬܐ ܡܢ ܓܒܐ ܕܩܠܐ ܕܐ ܐܢ ܡܬܚ، ܬܪܝ ܙܥܘܪ̈ܐ ܐܠܬܚ ܐܢ ܡܬܚ، ܬܪܝ ܙܥܘܪ̈ܐ ܐܠܬܚ ܐܢ ܡܬܚ، ܡܘ ܒܬ ܗܘܝ؟ ܒܬ ܗܘܝ ܓܝܒܐ، ܓܝܒܐ، ܓܒܐ، ܓܝܒܐ، ܓܒܐ، ܓܝܒܐ، ܓܒܐ، ܓܝܒܐ، ܒܒܐ ܓܒܐ، ܒܒܐ ܓܒܐ. ܪܒܐ ܨܦܝܝ. ܐܕܝܐ ܒܐܬܝܐ ܝܘܚ ܥܠ ܫܡܐ ܕܐܗܐ ܐܬܘܬܐ، ܝܠܗ ܐܬܘܬܐ ܕܬܠܝܐ ܕܠܫܢܐ ܐܬܘܪܝܐ. ܐܝ ܩܕܡܝܬܐ ܝܗܘܐ ܐܠܦ ܐܡܝܪܢ، ܐܝ ܕܬܪܝ ܒܝܬ ܝܠܗ، ܐܝ ܕܬܠܬܐ ܓܡܠ، ܓܡܠ ܝܠܗ ܫܡܐ ܕܐܬܘܬܐ ܝܠܗ، ܫܡܐ ܕܐܬܘܬܐ. ܕܝܡܘܢ ܐܬܘܬ̈ܐ ܓܘ ܠܫܢܐ ܐܬܘܪܝܐ ܕܠܐ ܙܘܥܐ، ܕܠܐ ܕܐܢܝ ܙܥܘܪ̈ܐ ܕܟܕ ܡܦܠܘܚܐ ܝܘܚ ܩܐ ܕܝܗܝ، ܗܝܟ ܥܕܢܐ ܩܠܐ ܠܝܬ ܠܗܘܢ. ܗܝܟ ܩܠܐ ܠܐ ܝܗܒܝ. ܐܚܟܝ ܟܐ ܡܨܐ ܗܘܐ ܫܡܗ. ܫܡܗ ܝܠܗ ܓܡܠ، ܐܝܢܐ ܩܠܐ ܠܐ ܡܨܝܐ ܗܘܝ ܠܗ، ܗܠ ܕܗܝ ܥܕܢܐ ܕܐܢܝ ܙܥܘܪ̈ܐ، ܝܢ ܐܢܝ ܢܘܩܙ̈ܐ، ܝܢ ܐܢܝ ܬܢܚ ܡܘܕܝ؟ ܙܘܥܐ. ܐܗܐ ܚܒܪܐ ܙܐ ܒܬ ܝܠܦܚ ܠܗ ܐܕܝܘܡ، ܙܘܥܐ. ܐܠܗ ܐܗܐ ܩܠܐ ܒܬ ܝܗܒܝ ܠܗ. ܚܙܝܐ ܠܘܟܘܢ ܐܣܟܘܠܝܐ ܠܐܟܐ؟ ܥܕܢܐ ܕܐܡܪܢ ܐܣܟܘܠܝܐ ܐܝܬ ܠܝ ܗܡܢܘܢ. ܩܠܐ ܙܐ ܒܬ ܫܡܥܝܬܘܢ. ܪܒܐ ܨܦܝܝ. ܐܕܝܐ ܒܬ ܐܬܚ ܫܡܗ ܝܠܦ ܠܢ، ܐܡܝܪܢ ܓܡܠ ܝܠܗ. ܘܫܡܐ ܫܦܝܪ ܒܟܬܒܐ ܝܢܐ. ܒܣܡܐ ܓܢܘܟ. ܐܝܢܐ؟ ܟܘ ܠܫܢܐ ܟܬܒܝ؟ ܠܐ، ܠܫܢܐ ܕܝܢ ܒܟܬܒܐ ܝܠܗ. ܠܐ ܝܠܗ. ܠܐ ܝܠܗ. ܙܐ؟ ܗܐ، ܐܕܝܐ ܐܬܚ، ܐܗܐ ܚܙܚ ܡܘܬܪ ܒܟܬܒܐ ܝܢܐ. ܠܐܟܐ ܐܝܬܠܢ ܠܘܚܐ ܕܟܬܒܬܐ. ܓܗܐ ܕܥܒܪܐ ܙܐ ܡܘܦܠܚܘܟ، ܐܡܝܪܢ ܐܠܦ ܡܘܬܪ ܒܟܬܒܚ ܠܗ، ܐܚܬܘܢ ܝܠܗ ܠܐܟܐ ܡܢ ܝܡܝܢܐ ܠܣܡܠܐ، ܚܕ ܡܢ ܠܥܠܘܠ ܠܬܚܬ، ܐܕܝܐ ܒܝܬ ܐܝܬ ܗܘܐ ܠܢ ܡܢ ܠܬܚܬ ܠܥܠܘܠ، ܡܢ ܝܡܝܢܐ ܠܣܡܠܐ، ܚܪܬܐ ܒܐܬܝܐ ܝܗܘܐ، ܐܝܐ ܒܝܬ ܗܘܝܐ ܝܗܘܐ. ܐܕܝܐ ܠܐܟܐ ܐܝܬܠܢ ܓܡܠ، ܡܢܕܪܫ، ܚܙܝܬܘܢ ܠܐܟܐ ܡܘܬܒܠܗ ܚܕ، ܝܥܢܝ ܡܐܟܐ ܒܫܪܚ ܒܬ ܝܣܩܚ ܠܥܠܘܠ. ܐܝ ܕܬܪܝ ܝܠܗ ܡܢ ܝܡܝܢܐ ܥܠ ܣܡܠܐ، ܚܪܬܐ ܠܐܟܐ ܚܕ ܥܕܢܐ ܬܘܦܪܐ ܒܬ ܥܒܕܚ ܩܐ ܕܝܗ. ܐܝ ܐܚܪܢܐ ܕܝ ܬܘܦܪܐ ܡܬܘܝܐ ܝܘܚ، ܡܘܚܬܠ ܫܡܗ ܡܬܘܝܐ ܝܬܘܢ. ܟܘܡܐ ܕܡܬܘܝܐ ܝܬܘܢ ܟܝܦܘܟܘܢ ܝܠܗ. ܐܗܐ ܝܠܗ ܓܡܠ. ܒܣ ܡܢ ܠܬܚܬ ܠܥܠܘܠ، ܡܢ ܝܡܝܢܐ ܠܣܡܠܐ، ܚܪܬܐ ܣܗܡܐ ܕܬܠܬܐ، ܐܗܐ ܝܠܗ ܡܢ ܬܡܐ ܒܐܬܝܐ ܝܠܗ ܠܐܟܐ. ܐܝܐ ܙܐ ܝܠܗ ܓܡܠ. ܐܬܘܬܐ ܕܬܠܝܐ ܕܠܫܢܐ. ܐܠܦ، ܒܝܬ، ܓܡܠ. ܐܢܝ ܫܡܢ̈ܐ ܝܢܐ ܘܩܠܐ ܝܠܝܦܐ ܠܢ. ܚܕ ܓܗܐ ܟܠܢ ܡܘܝܕܠܐ، ܡܢ ܐܣܟܘܠܝܐ ܡܘܝܕܠܐ، ܬܢܚ ܓܐ، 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 ܓܘ، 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 ܓܝ، ܓܝ، ܓܒܐ، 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 ܒܒܐ، ܒܒܐ، ܓܒܐ، ܓܒܐ، ܒܒܐ، ܓܒܐ. ܪܒܐ ܨܦܝܝ. ܒܒܐ، ܒܒܐ، ܓܒܐ. ܒܒܐ، ܓܒܐ. ܪܒܐ ܨܦܝܝ. ܐܕܝܐ ܫܡܨܚ ܡܚܕܪܚ ܐܦ ܗܬܐ ܐܚܪܬܐ. ܐܢܝ ܡܢ ܕܡܚܕܘܪܐ ܝܘܢ ܚܕܟܐ ܨܝܠܐ ܒܢܦܠܢܐ، ܡܚܠܝܬܘܢ ܠܝ ܚܕܟܐ، ܠܐ ܝܘܚ ܚܕܟܐ ܨܦܝܝ ܟܘܓܒܢ ܩܐ ܕܐܗܐ ܡܢܕܝ، ܐܝܢܐ ܟܘܡ ܛܝܠܗ ܠܗ. ܦܠܝܬ ܠܗ. ܗܐ؟ ܒܬܪ ܗܕܐ. ܒܬܪ ܗܕܐ. ܙܝܘܢ ܒܒܐ. ܒܒܐ. ܙܝܘܢ ܟܡܐ ܫܦܝܪܬܐ. ܬܡܙܬ ܪܒܐ ܫܦܝܪܬܐ ܝܠܗ. ܒܣܡܐ ܓܢܘܟ ܒܪܟܘ. ܒܣܡܐ ܓܢܘܟ. ܒܣܡܐ ܓܢܘܟ. ܐܢܐ ܟܬܒܬܐ ܕܐܬܘܪ̈ܝܐ ܒܚܙܝܐ ܝܘܢ ܬܡܝܬܐ. ܐܚܬܘܢ ܫܘܫܢ ܡܬܝ. ܒܣܝܡܐ ܪܒܐ. Thank you. ܒܣܝܡܐ. ܗܠܒܬ ܐܝܬܠܢ ܝܩܪܐ ܫܠܝܛܐ ܙܐ ܠܐܟܐ ܝܠܗ. ܡܚܙܢ ܐܕܝܘܡ ܙܐ. ܪܒܐ ܨܦܝܝ. ܐܫܐ ܕܘܬ ܪܒܐ ܩܕܡܝ ܦܝܠܐ. ما يقدر تعرف ما يا. ܗܐ، ܣܦܪ ܚܝܬ. ܐܝܢܐ ܐܬܢ ܕܘܬ ܦܘܪܟܘ ܝܠܗ ܒܝ. ܗܐ؟ ܪܒܐ ܟܒܪܚ ܒܪܫ ܒܕܐܝ. ܒܕܐܝ. ܐܘ ܣܗܡܐ ܐܚܪܢܐ، ܒܚܫܒܢ ܩܐ ܕܝܘܟܘܢ ܒܘܫ ܕܩܪܢܐ ܒܬ ܗܘܐ. ܣܗܡܐ ܐܚܪܢܐ ܕܪܣܢ 15 دقيقة ܐܚܪܢܐ. ܠܐܟܐ ܠܐ ܗܘܐ ܠܢ ܒܣ ܦܪܣܐ ܩܕ ܟܠܗ ܐܗܐ ܬܢܢ، ܐܝܢܐ ܐܚܟܝ ܩܠܐ ܟܐ ܡܨܢ ܬܢܢ ܩܐ ܕܝܘܟܘܢ ܓܘ ܕܐܗܐ ܣܗܡܐ، ܣܒܒ 15 دقيقة ܦܪܩܢܐ. ܐܗܐ ܐܬܘܬܐ ܫܡܗ ܚܪܬܐ ܒܬ ܬܢܚ ܠܗ، ܐܝܬܠܢ ܕܐ، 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 ܕܘ، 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 ܕܝ. ܕܝ. ܕܐ، ܕܐ، ܕܐ. ܕܐ، ܕܐ، ܕܐ. ܕܘ، ܕܘ، ܕܝ. ܕܘ، ܕܘ، ܕܝ. ܕܐ، ܕܐ، ܕܐ. ܕܐ، ܕܐ، ܕܐ. ܕܘ، ܕܘ، ܕܝ. ܕܘ، ܕܘ، ܕܝ. ܪܒܐ ܨܦܝܝ. ܩܠܐ ܗܪ ܐܢ ܩܠܐ ܝܢܐ، ܐܬܘܬܐ ܫܚܠܘܦܐ ܝܠܗ، ܐܬܘܬܐ ܕܐܪܒܥܐ ܝܠܗ، ܫܡܗ ܝܠܗ ܕܠܬ. ܫܡܗ ܝܠܗ ܕܠܬ. ܗܠܒܬ ܕܠܐ ܙܘܥܐ ܗܝܟ ܚܕ ܩܠܐ ܠܐ ܡܨܝܐ ܗܘܝ ܠܗ، ܐܝܢܐ ܫܡܗ ܝܠܗ ܕܠܬ. ܐܢ ܒܥܝܚ ܟܬܒܚ ܠܗ ܙܐ، ܠܐܟܐ ܝܠܗ ܐܬܘܬܐ ܕܐܪܒܥܐ، ܡܢ ܐܠܬܚ ܒܬ ܝܣܩܚ ܠܥܠ، ܠܐܟܐ ܚܕܟܡܐ ܚܨܘ ܒܫܡܛܚ ܠܗ، ܡܢ ܝܡܝܢܐ ܕܐܬܚ ܠܣܡܠܐ، ܚܘܬܗ ܒܬ ܡܬܚ ܚܕ ܕܢܐ ܢܘܩܙܐ، ܚܕ ܕܢܐ ܛܦܐ، ܐܝܐ ܒܬ ܗܘܝܐ ܕܠܬ. ܕܠܬ. ܚܕ ܓܗܐ ܩܠܘ ܒܬ ܬܢܚ ܠܗܘܢ، ܕܐ، ܕܐ، ܕܐ. ܕܐ، ܕܐ، ܕܐ. ܕܘ، ܕܘ، ܕܝ. ܕܘ، ܕܘ، ܕܝ. ܪܒܐ ܨܦܝܝ. ܐܗܐ ܚܒܪܐ ܐܚܟܝ ܠܘܦܘܢ ܝܠܗ، ܝܠܗ ܕܒܐ. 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 ܘܪܟܘ ܕܒܐ. ܗܐ. ܗܠܒܬ ܚܪܬܐ ܒܬ ܗܡܙܡܚ ܠܐܟܐ ܐܢܝ ܩܠܐ ܕܐܝܟ ܩܕ ܒܫܡܥܐ ܝܘܚ ܚܘܬ ܕܠܬ، ܚܕܟܡܐ ܦܪܝܫܐ ܝܢܐ ܡܬܝܬܐ، ܠܐ ܝܢܐ ܐܝܟ ܕܐܢܝ ܐܚܪ̈ܢܐ، ܒܕܐܬܐ ܗܪ ܐܝܟ ܒܝܬ ܬܢܚ، ܐܝܢܐ ܐܝܐ ܚܪܬܐ ܒܬ ܗܡܙܡܚ ܠܗ، ܠܐ ܬܚܡܢܘܢ. ܐܗܐ ܐܬܘܬܐ ܝܠܗ ܕܒܐ. ܕܒܐ. ܠܐܟܐ ܙܐ ܒܚܙܝܐ ܝܘܚ ܕܒܐ، ܐܘܦ ܙܐ ܪܒܐ ܕܒܬ̈ܐ ܐܚܪ̈ܢܐ ܝܐ ܕܒ̈ܐ ܐܚܪ̈ܢܐ. ܐܗܐ ܣܗܡܐ ܕܚܘܪܙܢ ܠܐܟܐ ܦܪܩܐ ܝܠܗ، ܒܢܝ̈ ܐܘܡܬܢ، ܦܪܝܫܐܝܬ ܐܒܗ̈ܐ ܐܢ ܝܠ̈ܐ ܙܥܘܪ̈ܐ ܕܦܢܐ ܝܢܐ، ܡܬܘܝܐ ܝܢܐ ܡܘܕܝ ܝܠܗ ܬܢܝܬܐ ܥܒܕܐ ܝܢܐ. ܐܢ ܠܐܟܐ ܚܕ ܡܢܕܝ ܒܝܠܦܐ ܝܬܘܢ، ܓܪܒܝܬܘܢ ܗܪ ܗܘ ܡܢܕܝ ܡܠܦܝܬܘܢ ܠܗ ܩܐ ܐܚܪ̈ܢܐ، ܟܐ ܡܨܝܬܘܢ ܚܕ ܒܬܪܝ ܡܙܝܕܝܬܘܢ. ܣܒܒ ܐܝܡܢ ܕܐܢܫܐ ܡܠܘܦܐ ܝܠܗ، ܝܠܦܬܗ ܙܐ ܪܒܐ ܓܪܘܣܐ ܝܠܗ ܘܒܙܝܕܐ.